ၵွင်ႈဢႃႈ။ ဢၼ်ပႃးၽူႈယႂ်ႇမူၼ်းလူင် မီးၵွင်ႈ ၶၢမ်ႇၵွင်ႈၼႃႈၵွႆ ၵူၼ်းၸၼ်ႉတၵ်ႉတမႃးၼႃႇ ၵႂႃႇဢုပ်ႇပၼ်တေႃႇတီႈ ယၢင်ႇၵုင်ႇ တေႃႇထိုင်ၽၢင်ပၢင်ႇလၢႆႇ ၼၼ်ႉၼႆႉ ဢုပ်ႇပၼ်ၼႃႇ ဢုပ်ႇပၼ်တီႈၼႆႉ မီးသီႇတီႈၶႃႈ ၼၼ်ႉ ၵေႃႈသၢမ်ပွၵ်ႈၶႃႈ။ ႁဝ်းၶႃႈ ဢုပ်ႇပၼ်မႃး 17 ပွၵ်ႈၶႃႈ ဢၼ်ပဵၼ်တၢင်းၵၢၼ်ၼႃႇ။ ႁဝ်းၵေႃႈ ၶိုၼ်ႈဢၼ်လဵဝ် လႆႈ 11 ပွၵ်ႈ ၶဝ်မႃးသၢမ်ပွၵ်ႈ ၵေႃႈဢုပ်ႇပၼ်လႆႈသၢမ်ပွၵ်ႈ ပဵၼ်မႃးၼႃႇ။ ဢၼ်ပဵၼ်မႃးၼႆႉ ၵေႃႈသင်ၼႃႇ ဢၼ်ဝႃႈယူႇဝႃႈ ဢႃႇၵၢၼ်ႇၶွင် ၸိူဝ်းၵၼ်ၸိူဝ်းၵၼ်ယူႇ ႁဵတ်းလူႉယူႇဝႃႈၼႆၼႃႇ ႁွင်ႉဝႃႈ ဢႃႇသီႇဢႅတ်ႉသ်ဢႅတ်ႉသ် ဢၼ်ႁဝ်းၶႃႈ မိူဝ်ႈလႂ်ၶႃႈၼႃႇ ၵႂႃႇဝႃႈ မိူဝ်ႈ 2012 ၼၼ်ႉ ႁဝ်းၶႃႈ ယုၵ်ႉဢၢပ်ႈပၼ်ပႃႇတီႇႁူဝ်သိူဝ် ႁႂ်ႈဢွၼ်ႁူဝ်ၶႃႈ လုမ်းလုမ်းၼၼ်ႉၼႃႇ။ ႁဝ်းမၢင်ႇၵႃႈဝႃႈ ၵၢၼ်ၽွမ်ႉလူင်ၼႃႇၼႆႉ ယူႇၶဝ်ၸဝ်ႈဢွၼ် တေဝႃႈ ႁဝ်းၵေႃႈတေယုၵ်ႉဢၢပ်ႈပၼ်ပႃႇတီႇႁူဝ်သိူဝ် ႁႂ်ႈပႃႇတီႇႁူဝ်သိူဝ်ဢွၼ်ႁဝ်း သုတ်းတၢင်းသွင် သွင်ၸုမ်းၼႆႉ ဝႃႈၼႆၵေႃႈ ယူႇၶဝ်တေဝႃႈၼႆဝႃႈ သမ်ႉပၢႆႈဝႃႈၵႃႈၼႆႉ တူဝ်ၸဝ်ႈယွတ်ႈသိုၵ်း ၵႅပ်ႈလဵဝ် ပၼ်ၸဝ်ႈၶုၼ်ၽူႈၼႆႉဝႃႈလႃႈ ပိူင်ယင်းၶျၢမ်းၵႄႈၵႅပ်ႈ ၸဝ်ႈၶုၼ်ၽူႈၼႆႉ ၶဝ်ပဵၼ်ၵေႃႉႁဝ်းလႆႈဝႃႈ ဢလူဝ်း ဝႆႉ ပိူင်ႁဵတ်းၵၢၼ်မိူင်းမႃး တူၵ်းၽွင်ႈ မႃးၶျႃႉတႃႇထွၵ်ႇဢႃႇႁူႉပၢၵ်ႇပိၼ်ႇလႃႈ ပိူင်ႁဵတ်းၵၢၼ်မိူင်းဢႃႈ မၼ်းၸႂ်ႈၵၢၼ်သိုၵ်းဢႃႈ ပိူင်ႁဵတ်းၵၢၼ်မိူင်း မၼ်းၵေႃႈယူႇၼႂ်းၵႄႈမိူင်း ႁဵတ်းၵၢၼ်သိုၵ်းဢႃႈ ႁႂ်ႈၸူးမၼ်းထူပ်းထိုင်ဢႃႈ ၵၢၼ်ၽွမ်ႉႁူမ်ႈၼႂ်း KAC ပေႃးႁူမ်ႈသၢင်ႈလႄႈ RCSS ႁူမ်ႈၵၼ်မႃးလႄႈ ၼင်ႇဝႃႈ RCSS ဢမ်ႇၶဝ်ႈမႃးၼႂ်း KAC ပေႃးႁူမ်ႈသၢင်ႈလႄႈ ဝႃႈၼၼ် သမ်ႉယၢမ်ႈၵၢၼ်ၵေႃႈ မၼ်းမႃးပီႇသုတ်းၸိတ်ႉလႄႈ ႁဝ်းၶႂ်ႈၶဝ်ႈႁူမ်ႈမႃးၼႂ်း KAC